ଆଉ ଭାଇ ଭଉଣୀ ସଭେ, 13 ସେପ୍ଟେମ୍ବର 2024 ର ସଟରଡେ କରେଣ୍ଟ ଆଫେୟାର ଦେଖୁଁ। କୋଶଲ ଷ୍ଟଡି ସେଣ୍ଟର ବଲାଙ୍ଗୀର କେ ଆପଣ ମାନକୁ ସବକୁ ସ୍ୱାଗତ। 13 ସେପ୍ଟେମ୍ବର ର କରେଣ୍ଟ ଆଫେୟାର ଦେଖବାର ଆଗରୁ ଆମର ଯେନ୍ତା ସବୁ ଥର ଗୁଟେ ଗୁଟେ ଆନାଉନ୍ସମେଣ୍ଟ ରହେସି, ଆମେ ଅଫଲାଇନ ବାଲା RI ର ଟେଷ୍ଟ ସିରିଜ, RI, ଅମିନ ଆଉ ICDS supervisor ର ଲାଗି, ICDS supervisor ର ଲାଗି ଯିଏ ବି RI, ଅମିନ ତ ଭାଇ ମାନେ ବନବେ, ICDS supervisor ଭଉଣୀ ମାନେ ବନବେ, ଆଉ ସେମାନଙ୍କର ଲାଗି ଅଫଲାଇନ ବାଲା ଟେଷ୍ଟ ସିରିଜ କୋଶଲ ଷ୍ଟଡି ସେଣ୍ଟର ଧରି କରି ଆସୁଛେ। ଆମର ଷ୍ଟାର୍ଟ ଡେଟ୍ ରଖା ହେଇଛେ, ଆପଣଙ୍କର ଫାର୍ଷ୍ଟ ଏକ୍ଜାମ ହେବା, ଯଦି ଆପଣ ଆମର ସାଙ୍ଗେ ଏନରୋଲ କରବେ ତ ଫାର୍ଷ୍ଟ ଏକ୍ଜାମ 20/9/2025 ରେ ଷ୍ଟାର୍ଟ ହେବା। 20 ତାରିଖରୁ ଟୋଟାଲ ନମ୍ବର ଅଫ ଟେଷ୍ଟ 10ଟା ଟେଷ୍ଟ ମିଲବା। ଆଉ ତାର ଲାଗି ଫିଜ୍ ଆପଣ ମାନଙ୍କୁ ପେଏବଲ ରଖା ହେଇଛେ 299 ରୁପିଜ ଓନଲି। ଖାଲି ଜଷ୍ଟ ଏମ୍ କାଣା ଏ ଏଥିରର is, exam ଆଗରୁ ଯଦି ରିଏଲ ଏକ୍ଜାମ ଫେସ୍ କଲା ବାଗିର ସିଚୁଏସନ ଦେଇକରି ଆମେ 10ଟା ସେଟ୍ ଦେଇଥିମା ବଏଲେ ଆମର ଟାଇମ ମ୍ୟାନେଜମେଣ୍ଟ, କନଫିଡେନ୍ସ ପ୍ଲସ୍ ଆମେ ଯେନ୍ତା କି ଜାନିଛୁଁ ଯେ OSSC, OSSSC ର ଦୁଇଟାର ଇ ଆଳୁ ଦୋଷଟା ଅଛେ କି ସେମାନେ ପ୍ରିଭିୟସ ଇୟର କ୍ୱେଶ୍ଚନ ରୁ ରିପିଟ କରସନ୍, ତ ଆମର ଇ ଟେଷ୍ଟ ବି based on previous year question ହିଁ ହେବାର ଲାଗି ଯାଉଛେ। ଏକ୍ସପର୍ଟ ଟିଚର ବନେଇଛନ୍ each and individual section of that test, ଠିକ ଅଛେ? ତ ଏନରୋଲ କରବାର ଲାଗି ରିକ୍ୱେଷ୍ଟ ରହେଲା, 20 ତାରିଖ ଦିନ ଷ୍ଟାର୍ଟ ହେଲା, ଠିକ ହେ? Then question number 1, who among the following became Nepal's interim prime minister after Gen Z riots? Gen Z riots କାଣା ଏ? ନେପାଳ ର ଇଣ୍ଟରିମ ପ୍ରାଇମ ମିନିଷ୍ଟର କାଣା ଏ? ଇଟା ମାନେ ଜାନବାର ଲାଗି ଆମକୁ ନେପାଳ ର ପଲିଟିକାଲ ସିଚୁଏସନ ବୁଝବାର ଲାଗି ପଡବା। ନେପାଳ ରେ PM ଥିଲେ କେପି ଶର୍ମା ଓଲି, ଆମେ ତ ଜାନିଛୁ ଏଟା କେପି ଶର୍ମା ଓଲି। ଆଉ ସେ ଯେନ୍ କେପି ଶର୍ମା ଓଲି ଆଜ୍ଞା ଥିଲେ, ସେ କେପି ଶର୍ମା ଓଲି ହେଇଗଲେ ପାର। ପାର ବେଲେ ମରି ନି ଯାଇ। ନେପାଳ ର ଗୁଟେ ପ୍ରୋଟେଷ୍ଟ ଟେ ହେଲା ଜେନେରେସନ Z, generation Z ବାଲା ଲୋକ ମାନଙ୍କର ଭିତରେ, ଯେନ୍ ମାନେ କି 2000 ଅନୱାର୍ଡସ ଜନମ ହେଇଛନ୍, 2000 ରୁ 2010 ଭିତରେ ଜନମ ହେଇଛନ୍, ସେମାନଙ୍କୁ ଜେନେରେସନ Z ବୋଲି କୁହାହେଲା। ଆଉ ସେ ଯେନ୍ ଜେନେରେସନ Z ଥିଲା, ସେ ନେପାଳର 2010 ନାଇଁ, 2015, ସେ ନେପାଳର ଜେନେରେସନ Z ମାନଙ୍କର ଗୁଟେ ରାୟଟ ଟେ ହେଲା, ଆଉ ସେ ରାୟଟ ରେ କେପି ଶର୍ମା ଓଲି ହେଲିକପ୍ଟର ଧରିକରି ଭାଗିଦେଲେ ବାହାରର ଦେଶ କେ। ତାରପରେ ଷ୍ଟାର୍ଟ ହେଲା ଯେ ନେପାଳ ରେ ଗଭର୍ନମେଣ୍ଟ ବନାବା ତ ବନାବ କେନ୍ତା କରି, କେନ୍ତା କରି ବନାବ ଯେତେବେଲେ କ୍ୱେଶ୍ଚନ ହେଲା, ହେତେବେଲେ ଗୁଟେ ଆମେରିକାନ ଆପ୍ ଟେ ଆଇଲା ଡିସ୍କର୍ଡ। ଆମେରିକାନ ଆପ୍ ଟେ ଆଇଲା, ତାର ନାଁ ଥିଲା ଡିସ୍କର୍ଡ। ଇ ଯେନ୍ ଡିସ୍କର୍ଡ ବାଲା ଆପ୍ ଅଛେ, ସେ ଡିସ୍କର୍ଡ ବାଲା ଆପ୍ ତ ପହେଲା 2015 ରେ ଲଞ୍ଚ ହେଇଥିଲା। ଇତାର ବାବଦ ରେ ବି ପଡିପାରେ ଏକ୍ଜାମ ରେ, ହେଁ। ପହେଲା 2015 ରେ ଲଞ୍ଚ ହେଇଥିଲା, 2019 ହେଲା ତକ୍ ତାର ବହୁତ ଟେ ଫ୍ୟାନ ଫଲୋଇଂ ବନି ଯାଇଥିଲେ। ଆଉ ଇ ଡିସ୍କର୍ଡ ଆପ୍ ଟା ଡେଭଲପ ହେଇଥିଲା ଗେମ୍ ଖେଲଲା ବେଲେ ଡିଷ୍ଟର୍ବ ନାଇଁ ହେଇକରି କଥା ହେବାର ଲାଗି, ଗେମ୍ ଖେଲଲା ବେଲେ ଡିଷ୍ଟର୍ବ ନାଇଁ ହେଇକରି କଥା ହେବାର ଲାଗି ବୋଲି। ଜେନେରେସନ Z ବାଲେ ଗେମ୍ ରେ ବହୁତ ମାତି କରିଥିଲେ, ତ ହେଥିର୍ ଲାଗି। ଆଉ ସେ ଯେନ୍ ଗେମ୍ ଖେଲଲା ବେଲେ କଥା ହେବାର ଯେନ୍ ଆପ୍ ଥିଲା, ସେ ଆପ୍ ଧୀରେ ଧୀରେ ପର୍ସନାଲ ଗ୍ରୁପ ମାନେ ବନଲା ଆଉ ପର୍ସନାଲ ଟପିକ ମାନେ ବନଲା ଆଉ ହେଥିରେ କଥା ହେବାରଟା ଷ୍ଟାର୍ଟ ହେଲା। ତ ଯେ ଡିସ୍କର୍ଡ ଭୋଟିଂ ବୋଲି ଯେନ୍ ଗୁଟେ ଜିନିଷଟେ ଆଏଲା ଆମର ଇ ଜେନ୍ ଜି ରାୟଟ ର ପରେ ଇଣ୍ଟରିମ PM ର ଆପଏଣ୍ଟମେଣ୍ଟ ରେ, କେନ୍ତା କରି ସେ ଇଣ୍ଟରିମ PM କେ ସିଲେକ୍ଟ କରାହେଲା। ଡିସ୍କର୍ଡ ଭୋଟିଂ, ଡିସ୍କର୍ଡ ଗୁଟେ ମୋବାଇଲ ଆପ୍ ଏ, ଆଉ ସେ ଡିସ୍କର୍ଡ ଆପ୍ ରେ ଗୁଟେ ଟପିକ ବନା ହେଲା, ଆଉ ସେ ଟପିକ ଥିଲା ନେପାଳ ର ଇଣ୍ଟରିମ PM କିଏ ହେବେ। ତ ନେପାଳ ର ଇଣ୍ଟରିମ PM କିଏ ହେବେ ବୋଲି ଜେନେରେସନ Z ବାଲେ ସବକର ପାଖେ ତ ଏଇ ଡିସ୍କର୍ଡ ଆପ୍ ଥିଲା, ଗେମ୍ ଖେଲଲା ବେଲେ ଡିଷ୍ଟର୍ବ ନାଇଁ ହେବା ବୋଲି କରି। ତ ଆମେ ମୋଷ୍ଟଲି ନାଇଁ ଜାନିଥିମୁ, ପଢା ଛୁଆ ତ ନାଇଁ ଏକା ଜାନିଥିମୁ ଇ ଆପ୍ ର ବାବଦରେ। ଗେମ୍ ଖେଲା ଛୁଆ ଭଲ କରି ଜାନିଥିବେ ବୋଧେ ଲାଗୁଛେ କି ଇଣ୍ଡିଆରେ ଏଇଟା ନାଇଁ ଚଲିଥାଇ ଯେ, ବଟ୍ ୱାର୍ଲଡ ୱାଇଡ ତାର 25 ମିଲିୟନ ୟୁଜର ଅଛନ୍ କେନ୍ଥିର, ଡିସ୍କର୍ଡ ଆପ୍ ର, ଠିକ ହେ। ତ ଯେନ୍ ଟପିକ ଥିଲା, ସେ ଟପିକ ଥିଲା interim PM after KP Sharma Oli, କିଏ ହେବେ? ତ ତାଙ୍କୁ ଇଏ କରାହେଲା, ସିଲେକ୍ଟ କରାହେଲା ସୁଶୀଲା କରକି କେ। ସୁଶୀଲା କରକି ଆଗରୁ ଚିଫ ଜଷ୍ଟିସ ରହି ସାରିଛନ୍। 2016 ରେ ନେପାଳ ସୁପ୍ରିମ କୋର୍ଟର, ନେପାଳ ସୁପ୍ରିମ କୋର୍ଟର first female Chief Justice, first female Chief Justice ରହି ସାରିଛନ୍, ତାଙ୍କୁ ସିଲେକ୍ଟ କରାହେଲା as interim Prime Minister of Nepal. ଠିକ୍ ହେ। Then question number 2, recent obituary DD Lapang, DD Lapang, DD Lapang ଯେ କି ରିସେଣ୍ଟଲି ଖରାପ ହେଇଗଲେ, ସେ କେନ୍, ସରି, ମେଘାଳୟର ସିଏମ ଥିଲେ ବୋଲି କ୍ୱେଶ୍ଚନରେ କହିଦେଇଛେ। ମେଘାଳୟର ସିଏମ ଥିଲେ, କେତେରୁ କେତେ ବରଷ ତକ୍ ଥିଲେ, କେତେରୁ କେତେ ଇୟର ତକ୍ ଥିଲେ? Is 1992 ରୁ 2008, 1992 ରୁ 2008 ଆଣ୍ଡ ଟେନ୍ୟୁର ଯଦି ପଚରାବା, ଇନ ଲେଖିଦେମା 1992 ରୁ 2008 ଇୟର ତକ୍ ଥିଲେ। ଟେନ୍ୟୁର ଯଦି ପଚରାବା ତ ସେ four time CM of Meghalaya, four time CM of Meghalaya. ଆଉ ଶିଲଙ୍ଗରେ ଏକା ତାକର ଦେହାନ୍ତ ହେଇଗଲା। କେବେ? କାଲି। ଠିକ୍ ହେ। Then question number 3, who appointed as the director of All India Institute of Ayurveda? All India Institute of Ayurveda କେନ ଅଛେ? ପହେଲା ଲେଖି ଦେଇଥାଉଁ, All India Institute of Ayurveda ଅଛେ ନ୍ୟୁ ଦିଲ୍ଲୀରେ। ଆଉ ସେ ଯେନ୍ ନ୍ୟୁ ଦିଲ୍ଲୀର All India Institute of Ayurveda ଅଛେ, ସେତାର ଡାଇରେକ୍ଟର ହିସାବେ ଏଟା ହେଲେ ପି କେ ପ୍ରଜାପତି। ପି କେ ପ୍ରଜାପତି ବି ପଢ଼ଲେ ନାଇଁ ହୁଏ, ଯଦି ପୁରା ନାଁ ଲେଖିଦେବା ବେଲେ ଆମେ କନଫ୍ୟୁଜ ହେଇଯିମା। ପ୍ରଦୀପ କୁମାର ପ୍ରଜାପତି, ପ୍ରଦୀପ କୁମାର ପ୍ରଜାପତି ବୋଲି ଲେଖିଦଉଁ। ଇ ପ୍ରଦୀପ କୁମାର ପ୍ରଜାପତି ଆମର ନ୍ୟୁଜରେ ଆଗରୁ ବି ଆଇଥିଲେ। ସେ ଥିଲେ ଡକ୍ଟର ସର୍ବେପଲ୍ଲୀ ରାଧାକ୍ରିଷ୍ଣନ ଆୟୁର୍ବେଦ ୟୁନିଭର୍ସିଟିର ଭାଇସ ଚାନ୍ସେଲର। ସୋର ପଡୁଛେ? ଡକ୍ଟର ସର୍ବେପଲ୍ଲୀ ରାଧାକ୍ରିଷ୍ଣନ ଆୟୁର୍ବେଦ ୟୁନିଭର୍ସିଟି, ଯେନ୍ଟା ରାଜସ୍ଥାନରେ ଅଛେ, ଆୟୁର୍ବେଦ ୟୁନିଭର୍ସିଟି, ଯେନ୍ଟା ରାଜସ୍ଥାନରେ ଅଛେ, ତାର ରାଜସ୍ଥାନର ଭାଇସ ଚାନ୍ସେଲର ଥିଲେ। ସେ ଭାଇସ ଚାନ୍ସେଲରସିପରୁ ଆନିକରି ତାଙ୍କୁ ଅଲ୍ ଇଣ୍ଡିଆ ଇନଷ୍ଟିଚ୍ୟୁଟ ଅଫ ଆୟୁର୍ବେଦର ଡାଇରେକ୍ଟର ହିସାବେ ଆପଏଣ୍ଟ କରାହେଇଛେ। Then question number 4, which of the following state capital got rail connectivity for the first time in 2025? ଇ ଭିତରୁ କେନ୍ ଷ୍ଟେଟର କ୍ୟାପିଟାଲ ଅର୍ କେନ୍ ଷ୍ଟେଟ କ୍ୟାପିଟାଲ, କେନ୍ ସିଟି ଯେନ୍ଟା କି ଗୁଟେ ଷ୍ଟେଟ କ୍ୟାପିଟାଲ ହେ, ସେ ରେଲ କନେକ୍ଟିଭିଟି ପାଇଲା for the first time in 2025 କହୁଛେ। ମୋଦି ଆଜ୍ଞା ଯାଇଛନ୍ ଇହାଦେ କେନକେ? ଆଇଜଲକେ। ଆଇଜଲଟା ହଉଛେ ମିଜୋରାମର ଷ୍ଟେଟ କ୍ୟାପିଟାଲ। ଆଉ ସେ ମିଜୋରାମର ଷ୍ଟେଟ କ୍ୟାପିଟାଲରେ ସେ ଆନାଉନ୍ସ କରିଛନ୍ କି ଆଇଜଲକେ ଗୁଟେ ବୈରବୀ ସାଇରଙ୍ଗ, ବୈରବୀ ସାଇରଙ୍ଗ ରେଲ ଲାଇନ କନେକ୍ଟ କରବା, ରେଲ ଲାଇନ କନେକ୍ଟ କରବା। ଆଉ amongst some North Eastern states, Aizawl ବି ରେଲରେ କନେକ୍ଟେଡ ହେଇକରି ରହବା। ଆଉ ରେଲୱେ ଇନଫ୍ରାଷ୍ଟ୍ରକ୍ଚର ଡେଭଲପମେଣ୍ଟରେ ତାଙ୍କୁ ପଇସା ଖର୍ଚ୍ଚା କରବେ 9000 କରୋଡ଼ ଟଙ୍କା। ଏଟା ମାନେ ଛାଡ଼, ଏଟା ବେକାର ଜିନିଷ, ଠିକ୍ ହେ। ଦେନ୍ 9000 କରୋଡ଼ ଟଙ୍କା ଖର୍ଚ୍ଚା, ଇଲେକ୍ସନ ଟାଇମରେ ଖର୍ଚ୍ଚା କରବେ, 72,000 କରୋଡ଼ ଟଙ୍କା ଖର୍ଚ୍ଚା କରିଛନ୍। ଗଣ ଇହାଦେ କେନ୍ କେନ୍ ଷ୍ଟେଟରେ କେତେ କେତେ ଟଙ୍କା ଖର୍ଚ୍ଚା କରିଛନ୍, ହେଟା ଏକ୍ଜାମରେ କେବେ ନାଇଁ ପଡ଼େ, ତ ହେଥିର୍ ଲାଗି ଆମେ ବି ନାଇଁ ପଢ଼ାବାର, ବଟ୍ ନ୍ୟୁଜ ଆର୍ଟିକଲରେ ଥିସି, ଅନନେସେସରି ଟାଇମ ୱେଷ୍ଟ। ଠିକ୍। Question number 5. Which of the following country to host the fifth Coast Guard Global Summit in 2027? Coast Guard Global Summit, ଯେନ୍ଟା ଫୋର୍ଥ ନମ୍ବରଟା ଚାଲିଛେ, ଆମର ଲାଷ୍ଟ କ୍ୱେଶ୍ଚନରେ ଅଛେ ଫୋର୍ଥ ନମ୍ବର। ଲାଷ୍ଟ କ୍ୱେଶ୍ଚନରେ ଆମେ ଫୋର୍ଥ ନମ୍ବରଟା କେନ୍ନୁ ହେଇଛେ, ଆମେ କେନ୍ନୁ କଣ୍ଡକ୍ଟ ହଉଛେ ଆମେ ଦେଖମା। ଯଦି ଜାନିଛୁଁ ବେଲେ ଇହାଦେ ଭିଡିଓକେ ପୋଜ କରି କରି କମେଣ୍ଟ ସେକ୍ସନରେ କମେଣ୍ଟ ଲେଖି କରି ଦେଇଦଉଁ। ଯଦି ନ୍ୟୁଜ ପେପରର ସାଙ୍ଗେ ଟିକେ ବି ଟଚରେ ଅଛୁ ବେଲେ ତ ଆମେ କମେଣ୍ଟ ସେକ୍ସନରେ କମେଣ୍ଟ କରି କରି ବତେଇ ପାରମା କି କୋଷ୍ଟ ଗାର୍ଡ ଗ୍ଲୋବାଲ ସମିଟ କେନ୍ନୁ ହେଲା। ଆଉ ଯଦି ନାଇଁ ଜାନି ତ please wait for 10th question to come. ଆଉ 10th କ୍ୱେଶ୍ଚନରେ ଆମେ ଜାନିଦେମା 2025ର ବାଇଏନିଆଲ, 2 ବରଷରେ ଗୁଟେ ଥର ହେସି, ଠିକ୍ ହେ? ତ 2 ବରଷରେ ଗୁଟେ ଥର ହେସି, ତ ଫିଫ୍ଥ, ଏବେ ଫୋର୍ଥଟା କମେଣ୍ଟରେ ବତାମା ଆମେ, ଫିଫ୍ଥଟା ଆମେ କହିଦଉଛୁ ଇହାଦେ। ତ ଫିଫ୍ଥର କୋଷ୍ଟ ଗାର୍ଡ ଗ୍ଲୋବାଲ ସମିଟ ଯେନ୍ଟା ଇଣ୍ଡିଆରେ ହେବାର ଲାଗି ଯାଉଛେ, ଆଉ ଚେନ୍ନାଇକେ ଭେନ୍ୟୁ ବୋଲି ସିଲେକ୍ଟ କରାହେଇଛେ। କୋଷ୍ଟ ଗାର୍ଡର ଗ୍ଲୋବାଲ ସମିଟ ଚେନ୍ନାଇକେ ଭେନ୍ୟୁ କରି ସିଲେକ୍ଟ କରାହେଇଛେ। India is the right answer, option D. Question number 6 is, Indian Navy established its new base at Gurugram. କେନ୍ ନାଁରେ ଗୁରୁଗ୍ରାମରେ ଇଣ୍ଡିଆନ ନେଭି ଗୁଟେ ବେସ୍ ଏଷ୍ଟାବ୍ଲିଶ କଲା ବୋଲି କରି ପଚରୁଛେ। ଦ ନାଁ is INS ଆରାବଲି। ଗୁରୁଗ୍ରାମ ତ ଆମେ ଜାନିଛୁଁ କି ଦିଲ୍ଲୀର ଯେନ୍ ରିଜନଟା ଅଛେ, ସେ ଦିଲ୍ଲୀର ରିଜନଟା ଆରାବଲୀର ଫୁଟହିଲ ଏକା ଏ। ତ INS ଆରାବଲି ବୋଲିକରି ଗୁଟେ communication and information center ହିସାବେ ସିଲେକ୍ଟ କରାହେଇଛେ, ଆଉ ଗୁରୁଗ୍ରାମରେ ତାର ଗୁଟେ ନେଭି ବେସ୍ ବନେଇଛେ, ଯେନ୍ଥିରେ କି ମେରିଟାଇମ ଡୋମେନ ଉପରେ ଆଉ ପିଏମ ର ମହାସାଗର, ଯେନ୍ ପ୍ରାଇମ ମିନିଷ୍ଟର୍ସ ମହାସାଗର ମିଶନ ଅଛେ, ସେ ମହାସାଗର ମିଶନ କେ ନେଇକରି କାମ ଧାମ ଚାଲବା। ଠିକ୍ ହେ। Then question number 7, what is the purpose of insurance surety bond? Insurance surety bond କାଣା ଏ? ପହେଲା ତ ବଣ୍ଡ କେ ବୁଝବାର ଆଗରୁ ଆମେ ଆକ୍ଚୁଆଲି ରେ ଇକୋନୋମି କ୍ଲାସ ରେ ଏଇଟା ବୁଝବାର କଥା, ବାକି ଆମେ ଟିକେ ରଫଲି କହି ଦଉଛୁ। ବଣ୍ଡ ବୁଝବାର ଆଗରୁ ବଣ୍ଡ ବେଲେ କାଣା ଏ? ବଣ୍ଡ ବେଲେ ଗୁଟେ ପିସ୍ ଅଫ ପେପର ଯେନ୍ଟା କି କିଛି ଗୁଟେ ଜିନିଷ ର ଗ୍ୟାରେଣ୍ଟି ଦଉଥିବା, ଇନଭେଷ୍ଟମେଣ୍ଟ କରିଛେ ଏତ୍କି ରିଟର୍ନ ର ଗ୍ୟାରେଣ୍ଟି, ଏନ୍ତା ଟାଇପ ର ଯଦି କିଛି ଦଉଛେ ବେଲେ ସେଟାକେ ବଣ୍ଡ ବୋଲି କୁହାହେବା। ଆଉ ଇନ୍ସୁରାନ୍ସ ସ୍ୟୁରିଟି ବଣ୍ଡ କାଣା ଏ? ଇଣ୍ଟ୍ରୋଡ୍ୟୁସ ହେଇଥିଲା 2015 କି 16 ରେ, ମୁଇଁ ଭଲ୍ କରି ନି ଜାନି ପାରବାର୍, ନି କହି ପାରବାର୍, କେନ୍ ଗୁଟେ ଥର ଇନ୍ସୁରାନ୍ସ ସ୍ୟୁରିଟି ବଣ୍ଡ ଇସ୍ୟୁ ହେଇଥିଲା। ଆଉ ଇତାର ସ୍ୟୁରିଟି ବଣ୍ଡ ର ମିନିଂ ହେଲା, ମନେ କର ବୁଝୁନ୍ ଏକ୍ସାମ୍ପଲ ରେ କି କଣ୍ଟ୍ରାକ୍ଟର ଟେ ରୋଡ ବନଉଛେ, କଣ୍ଟ୍ରାକ୍ଟର ଟେ ରୋଡ ବନଉଛେ, ଗଭର୍ଣ୍ଣମେଣ୍ଟ ପଇସା ଦେଲା ତାକେ, ଗଭର୍ଣ୍ଣମେଣ୍ଟ ପଇସା ଦେଲା କଣ୍ଟ୍ରାକ୍ଟର ରୋଡ ବନାବାର ଲାଗି, ସେ ରୋଡ ର କମ୍ପ୍ଲିସନ ଟା ରହେଲା, ପ୍ଲସ୍ ତାର ଯେନ୍ ଟାଇମଲି ମେଣ୍ଟେନାନ୍ସ ଟା ରହେଲା, ଆଉ ତାର ଯେନ୍ କ୍ୱାଲିଟି ଟା ରହେଲା, ଇ ସବୁ ଜିନିଷ କେ ଏସ୍યોର କରବାର ଲାଗି ବୋଲି, ଇ ସବୁ ଜିନିଷ ରେ, ମାନେ ଇ ସବୁ ଜିନିଷ କେ କମ୍ପଲସରିଲି ହେବାର ଲାଗି ବୋଲେ କଣ୍ଟ୍ରାକ୍ଟର କାଣା କରବା, ଗୋଟେ ଇନ୍ସୁରାନ୍ସ କମ୍ପାନୀରୁ ଇନ୍ସୁରାନ୍ସ ସ୍ୟୁରିଟି ବଣ୍ଡ ଘିନବା, ଆଉ ସେ ଇନ୍ସୁରାନ୍ସ ସ୍ୟୁରିଟି ବଣ୍ଡ ରେ ଯାହା ଲେଖା ହେଇଥିବା ଯେ ଇନ୍ସୁରାନ୍ସ କମ୍ପାନୀ ର ରେସ୍ପନ୍ସିବିଲିଟି ଏଟା, ଯଦି ରୋଡ ଠିକ ଟାଇମ ରେ କମ୍ପ୍ଲିଟ ନି ହେଲା କିମ୍ବା ଇନଫ୍ରାଷ୍ଟ୍ରକ୍ଚର ଠିକ ଟାଇମ ରେ କମ୍ପ୍ଲିଟ ନି ହେଲା, କ୍ୱାଲିଟି ରେ ତାର କିଛି ଇସ୍ୟୁ ଦେଖାଲା ବୋଇଲେ ଇ ଇନ୍ସୁରାନ୍ସ ସ୍ୟୁରିଟି ବଣ୍ଡ ର ହିସାବେ ଇନ୍ସୁରାନ୍ସ କମ୍ପାନୀ ତାକେ ପଇସା ଦେବା। ତ ଏଇଟା ଗୋଟେ ସ୍ୟୁରିଟି ହେଇକରି ରହୁଛେ, ଏଇଟା ଗୋଟେ ଗ୍ୟାରେଣ୍ଟି ହେଇକରି ରହୁଛେ ଗଭର୍ଣ୍ଣମେଣ୍ଟ କେ କି ଅମକା କଣ୍ଟ୍ରାକ୍ଟର କମ୍ପ୍ଲିଟ କରବା, ନାଇଁ କମ୍ପ୍ଲିଟ କଲା ବୋଇଲେ ଇନ୍ସୁରାନ୍ସ କମ୍ପାନୀ ଗଭର୍ଣ୍ଣମେଣ୍ଟ କେ ପଇସା ଦେଇଦେବା। ତ ଇ ସ୍ୟୁରର, ଇ ଇନ୍ସୁରର, ତ ଇ ଯେନ୍ ଇସ୍ୟୁଅର ଅଛେ ଗଭର୍ଣ୍ଣମେଣ୍ଟ, ସେ ଗଭର୍ଣ୍ଣମେଣ୍ଟ କେ ଇନ୍ସୁରାନ୍ସ କମ୍ପାନୀ ପଇସା ଦେଲା। ତ ଏଇଟା ଗୋଟେ ଗ୍ୟାରେଣ୍ଟି ହିସାବେ କାମ କରୁଛେ। ତ ଆଗରୁ ଇ ଯେନ୍ ଟର୍ମ ଥିଲା ଇନ୍ସୁରାନ୍ସ ସ୍ୟୁରିଟି ବଣ୍ଡ, ଏନ୍ତା କିଛି ନାଇଁ ଥାଇ, ବ୍ୟାଙ୍କ ଗ୍ୟାରେଣ୍ଟି ଘିନି କରି ରଖୁଥିଲେ, ବ୍ୟାଙ୍କ ରେ କିଛି ଆମାଉଣ୍ଟ ର ପଇସା ଡିପୋଜିଟ କରାହଉଥିଲା, ବ୍ୟାଙ୍କ ରେ କିଛି ଆମାଉଣ୍ଟ ର ପଇସା ଡିପୋଜିଟ କରାହଉଥିଲା, ଆଉ ସେ ପଇସା ଡିପୋଜିଟ ର ଏଗେନଷ୍ଟ ରେ ବ୍ୟାଙ୍କ ଗ୍ୟାରେଣ୍ଟି ଲେଖି କରି ଦଉଥିଲା ଯେ ମୁଇଁ ଗ୍ୟାରେଣ୍ଟି ନଉଛେ ଅମକା ଇନଫ୍ରାଷ୍ଟ୍ରକ୍ଚର ଇ କଣ୍ଟ୍ରାକ୍ଟର ବନାବା, ନାଇଁ ବନାଲା ପଇସା ମୁଇଁ ଦେଇଦେବି। ଠିକ୍ ହେ। ତ act as an alternative to bank guarantee, ଆଉ ଇ ବ୍ୟାଙ୍କ ଗ୍ୟାରେଣ୍ଟି ସ୍କିମ ର ପପୁଲାରିଟି ଇହାଦେ ବଢି ବଢି ଯାଉଛେ। କାଏଁଥିର୍ ଲାଗି ବ୍ୟାଙ୍କିଂ ଚ୍ୟାନେଲ ରେ ଲୋକକୁ ଯେତେ ମଜା ନାଇଁ ଲାଗବାର, ଇନ୍ସୁରାନ୍ସ ବାଲା ଚ୍ୟାନେଲ ରେ ଲୋକକୁ ଏତ୍କି ମଜା ଲାଗୁଛେ କଣ୍ଟ୍ରାକ୍ଟର ମାନଙ୍କୁ। ଠିକ୍ ହେ। ଦେନ୍ ଆଉ କମ୍ପଲସରି ବି ଅଛି, କେତେ ବହୁତ ଏନ୍ତା ଗଭର୍ଣ୍ଣମେଣ୍ଟ କାମ ଅଛେ ଯେନ୍ କାମ ମାନଙ୍କୁ କମ୍ପଲସରି ହେ କି ଇନ୍ସୁରାନ୍ସ ସ୍ୟୁରିଟି ବଣ୍ଡ ଇସ୍ୟୁ ହେବା ହିଁ ହେବା, କଣ୍ଟ୍ରାକ୍ଟର କୁ ପଇସା ଦେବାର। ଠିକ୍ ହେ। Then who of the following recommends appointment of managing director of PSBs? PSB ବେଲେ ହଉଛେ public sector bank, public sector banks। ଆଉ ସେ ଯେନ୍ PSBs ଥିଲା, ସେ PSBs ମାନକର ମ୍ୟାନେଜିଂ ଡାଇରେକ୍ଟର ଆପଏଣ୍ଟ କରବାର ଲାଗି କିଏ ରେକମେଣ୍ଡ କରସି? ଆପଏଣ୍ଟ କିଏ କରସି? ଆପଏଣ୍ଟ କରସି ତ appointment committee of the cabinet, appointment committee of the cabinet appoint କରସି, appointment committee of the cabinet led by PM Modi, cabinet led by Prime Minister Modi, ସେ ଆପଏଣ୍ଟ କରସି, ବଟ୍ ଯଦି ରେକମେଣ୍ଡେସନ ର କଥା ପଚରୁଛେ ବେଲେ ହେଟା ହଉଛେ FSIB or Financial Services Institutions Bureau। Financial Services Institution Bureau କାଣା କରବା? ଏମାନଙ୍କୁ ରେକମେଣ୍ଡ କରବା। ଆଉ ନ୍ୟୁଜ ରେ କାଏଁଥିର୍ ଲାଗି ଆଇଲା? SBI ର ନୂଆ ମ୍ୟାନେଜିଂ ଡାଇରେକ୍ଟର ରେକମେଣ୍ଡ ହେଇଛନ୍ ଏଜ୍ ରବି ରଞ୍ଜନ। ରବି ରଞ୍ଜନ DY director ଏକା ଆନ୍ ଇ ବାବୁଟା SBI ର DY director ଆନ୍ ଏକା, ଆଉ ସେ ଇହାଦେ managing director or MD of SBI, State Bank of India appoint ହେବେ, ହେବେ ହିଁ ହେବେ, ବାଧ୍ୟ ହେବେ। ଠିକ୍ ହେ। ରେକମେଣ୍ଡ କରା ହେଇଗଲା ମିନ୍ସ କ୍ୟାବିନେଟ ଆଉ ତାକେ ଦୁଇଟା ରେକମେଣ୍ଡ ନାଇଁ କରେ, ଏଇ ଗୁଟେ ଏକା ରେକମେଣ୍ଡ କରସି, କ୍ୟାବିନେଟ ତାର ହିସାବେ ଆପଏଣ୍ଟ କରିଦେସି, ଖାଲି ନିୟମ। Question number 9. Who is an ex-president of Brazil, sentenced for 27-year jail term for manipulating elections in 2022? 2022 ରେ ବ୍ରାଜିଲ ର ଯେନ୍ ଇଲେକ୍ସନ ହେଲା, ସେ ଇଲେକ୍ସନ ରେ ଗୁଟେ ଆର୍ମଡ କ୍ରିମିନାଲ କନସ୍ପିରେସି ପ୍ଲସ ଗୁଟେ ମାନେ ଗୁଣ୍ଡା ମାନଙ୍କର ଗୁଟେ ଟିମ୍ କେ ଅର୍ଗାନାଇଜ କରିଥିଲେ। ଇ ଯେନ୍ ପ୍ରେସିଡେଣ୍ଟ ଅଛନ୍, ସେ ପ୍ରେସିଡେଣ୍ଟ ର ନାଁ ହଉଛେ ଜେର୍ ବୋଲଜୋନାରୋ। ଆଉ ଜେର୍ ବୋଲଜୋନାରୋ କାଣା କଲେ, ଗୁଟେ ଟିମ୍ ଟେ ବନାଲେ ଗୁଣ୍ଡାର, ଆଉ ସେ ଗୁଣ୍ଡାର ଟିମ୍ ରେ ତାକର ଓପୋଜିସନ ପାର୍ଟିରେ ଯିଏ ପ୍ରେସିଡେଣ୍ଟ ହେଇକରି ଠିଆ ଉଠିଥିଲା, ତାର ଇଏରେ କନସ୍ପିରେସି କଲେ। ତ ସେ କନସ୍ପିରେସି ପ୍ରୁଫ ଯେତେବେଲେ ହେଇଗଲା, ସୁପ୍ରିମ କୋର୍ଟ ଅଫ ବ୍ରାଜିଲ, ଦେଖ ବୋଇଲେ ବ୍ରାଜିଲ କେତେ ଅଧିକା ଅଛେ, ତାର ଯେ ସୁପ୍ରିମ କୋର୍ଟ ର ଇଣ୍ଟିଗ୍ରିଟି, ଆମର ବି ସୁପ୍ରିମ କୋର୍ଟ ର ଇଣ୍ଟିଗ୍ରିଟି ଅଛେ, ବଟ ପଲିଟିସିଆନ ଏଗେନ ସୁପ୍ରିମ କୋର୍ଟ କେ ବି ଇଏ କରି ଦଉଛନ୍ ଏକା। ପଲିଟିସିଆନ ରେ କାମ ନାଇଁ କରବାର, ବଟ ପ୍ରେସିଡେଣ୍ଟ, ଏକ୍ସ ପ୍ରେସିଡେଣ୍ଟ, ତାକର ଏଗେନଷ୍ଟ ରେ ଗୁଟେ କମ୍ପ୍ଲେଣ୍ଟ ଆଇଲା, ଆଉ ସେ କମ୍ପ୍ଲେଣ୍ଟ ଟା ପ୍ରୁଫ ହେଇଗଲା ଜେର୍ ବୋଲଜୋନାରୋ ର ଏଗେନଷ୍ଟ ରେ, ଆଉ ପାଞ୍ଚଟା କ୍ରାଇମ ଏଷ୍ଟାବ୍ଲିଶ ହେଲା ବୋଲେ ତାଙ୍କୁ 27 ଇୟର ର ଜେଲ ଟର୍ମ ଦିଆ ହେଇଗଲା। ଠିକ ହେ। Then question number 10, where the fourth Coast Guard Global Summit held in 2025? ଆମେ କହିଥିଲା କି ଫିଫ୍ଥ ନମ୍ବରଟା ଇଣ୍ଡିଆର ଚେନ୍ନାଇରେ ହେବାର ଲାଗି ଯାଉଛେ ଆଗର କ୍ୱେଶ୍ଚନ ରେ। ଏବେ ଫୋର୍ଥ ନମ୍ବରଟା କେନ ଚାଲିଛେ, is Italy, Rome. ଇଟାଲୀର ରୋମ ରେ ଚାଲିଛେ, କେନ୍ଟା? ଚାର number coast guard global summit. ଆଉ ସେନ ହିଁ ଡିସାଇଡ କରାହେସି କି ପାଞ୍ଚ ନମ୍ବରଟା କେନ୍ନୁ ହେବା। ପାଞ୍ଚ ନମ୍ବରଟା 2027 ରେ କେନ୍ନୁ ହେବା? ନାଇଁ, ଇଣ୍ଡିଆରେ ହେବା, ଆଉ ଇଣ୍ଡିଆର ଚେନ୍ନାଇରେ ହେବା, ଇଣ୍ଡିଆର ଚେନ୍ନାଇରେ ହେବା। ଠିକ ଅଛେ, ବହୁତ ବହୁତ ଧନ୍ୟବାଦ। ଆଉ ଯାହା ବି କିଛି ଡାଉଟ ଅଛେ, ଇ ନମ୍ବର କେ ହ୍ୱାଟ୍ସଆପ ରେ ମେସେଜ କଲେ we will surely reply, or comment section ରେ ବି ଯଦି ଏନ୍ତା କିଛି ଆମକୁ କହିବାର ଅଛେ ବୋଇଲେ ଆମେ ରିପ୍ଲାଏ ଦେବାର ଲାଗି ରେଡି। ଠିକ ହେ, ଧନ୍ୟବାଦ।